ನಾನು ಕಮ್ಮಿ ಅಂಬಲಿ ಇತ್ತ ಆಫ್ ಆಂಡಾತ ಇತ್ತ ಬಾಬಾ ನಾನು ಅಂಬಲಿ ನಾನು ಮಾಡ್ತೇನೆ ಜೋರು ಮಾಡ್ತೇನೆ ಫುಲ್ ಫುಲ್ ಅದ ಬರಲಿ ಜೀವ ಆಡದ ಸ್ಮೆಲ್ ಬರೋದುಂಟು ಬಾಬಣ್ಣನ ಸ್ಪೆಷಲ್ ಎಂಟ್ರಿ ಅವನುಂಡು ಬಂದರು ಬಂದರು ಬಾಬಣ್ಣ ಬಂದರು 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 ಬಾಬಣ್ಣ ಬಂದರು ಬಾಬಣ್ಣ ನಮಸ್ಕಾರ ನೈಸ್ ಟು ಮೀಟ್ ಯು ಎಸ್ ನಮ್ಮ ಬಾಬಣ್ಣ ಕೊಂಚ ಆಶ್ಚರ್ಯ ಆಗುತ್ತೆ ನಮ್ಮ ಸ್ಟವ್ ರೆಡಿ ಸ್ಟವ್ ಬಂಡ ಇದು ನಾನು ಅಪ್ಪನಾಗ ಬಂದಿದ್ದೆ ರೋಡ್ ಮಾರಂತ ಅಪ್ಪನಾಗ ಗೋಡೆ ಅನ್ನೊಂದು ಪ್ಲಾನ್ ಇತ್ತು ಒಂಜಿ ಕಮ್ಮಿಲ್ಲ ಒಂಜಿ ವರ್ಷ ಅಂದಂತೆ ಬ್ಯಾಟ್ರಿ ಡೇ ಹಾಕೊಂಡು ನಮ್ಮ ಬಾಬಣ್ಣೆ ನಮ್ಮ ಟೀಮ್ದ ಒಂಜಿ ಒಂಜಿ ಮುಖ್ಯವಾಯಿನ ಚಿತ್ತಿನ ವ್ಯಕ್ತಿ ನಮಸ್ಕಾರ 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 ದಾದವಂಡ ಬಾಬಣ್ಣ ಇನಿ ಒಂಜಿ ಡಿಸೈಡ್ ಮಾಡ್ತೀನಿ ಐಕ್ ಒಂಜಿ ಇರ್ ಬರ್ಪಾರಕ್ಕೆ ಅನ್ನಗ ಬರ್ಪೇವ ಅಂಡಾರು ಇರೆಗ್ ಒಂಜಿ ಬೇತೆ ಅರೆಗ್ ಬೇತೆ ಒಂಜಿ ಇನಿ ಒಂಜಿ ಪ್ರೋಗ್ರಾಮ್ ಇತ್ತಂಡು ಅವೇನು ಕ್ಯಾನ್ಸಲ್ ಮಂತೇರಾರು ಅದಕ್ಕೋಸ್ಕರ ವಿಕೆಂಡ್ ಪಣ್ಣದಕ್ಕೆ ಬರೋಡೆ ಆಪು ಥ್ಯಾಂಕ್ ಯು ಅಣ್ಣ ಅಂಚದಲ್ಲ ಇರಿಗೆ ಯಾರು ಬಂಡೆ ಬರೋಡೆ ಆಪು ಥ್ಯಾಂಕ್ ಯು ಮೋಕೆಗೆ ಮಸ್ತ್ ಥ್ಯಾಂಕ್ಸ್ ಅಂಚ ಇನಿ ಎಂಚಿನ ಮಣ್ಣ ಬಾವಣ್ಣ ಈರು ಮತ್ತೆ ತೊಟ್ಟೆಡು ಬತ್ತಾರು ದಾದಾ ಬಂಡದು ಜನಕ್ಲಿಗೆ ಮತ್ತೊಂದು ಆಶ್ಚರ್ಯ ದಾದಾ ಬಂಡ ಇನ್ನು ಎಂಕುಲು ಒಂಜಿ ಬ್ಲಾಗ್ ಮಂತೊಂದಿಲ್ಲ ಎಂಚ ಬಂಡ ಇನ್ನು ಒಂಜಿ ಸ್ಪೆಷಲ್ ಪ್ಲೇಸ್ ಪೋಂದುಪ್ಪುನು ವಾ ಪ್ಲೇಸ್ ನಿಕ್ಲಿಗೆ ಆಲ್ರೆಡಿ ಯಾನು ಫಸ್ಟ್ ತೋಜಾದೆ ಅಂಚದು ನಿಕ್ಲಿಗೆ ಆಂಡ ಇತ್ತ ವಿಷಯ ಅದ ಬಂಡ ಇತ್ತ ಆಲ್ರೆಡಿ ತೋಜಾದ ಬಂಡ ಬಟ್ ಎಂಕ್ಲಿಗೆ ಇತ್ತ ಗೊತ್ತಿಜ್ಜ ಇತ್ತ ಬಗ್ಗೆ ಎಂಕುಲು ಆನ್ ಓಪನ್ ಉಂಡ ಖಾಲಿ ಓಪನ್ ಉಂಡು ಗೊತ್ತುಂಡು ಬಟ್ ಉಲಾಯ ಪೋಯರ್ ಬುಡ್ಪೇರ ಇಜ್ಜಾರ ಅವು ಗೊತ್ತಿಜ್ಜಿ ಬಟ್ ಅಡೆ ಪೋ ತೂಕ ಇತ್ತನ ಪೋಯ್ ಇಜ್ಜಿಂದಾಂಡ ನಮ್ಮ ಬಾಬಣ್ಣೆ ಕಂದಿನ ಕೆಲವು ಸ್ಪೆಷಲ್ ಐಟಮ್ಸ್ ಉಂಡು ಒಂಜಿ ಶೋಕದ ಸ್ಟ್ರಾಂಗ್ ಚಾ ಮಂತ ಬರ್ತ ಚಾಯ್ ಮಸಾಲಾ ಚಾಯ್ ಅಂಚ ಮಂತದ್ದು ಇನ್ನು ಒಂಜಿ ಪಕ್ಕಡ ಒಂಜಿ ವ್ಲಾಗ್ ಶೋಕದ ಒಕ್ಕ ಉಲಾಗ ನಮ್ಗೆ ಎಂಟ್ರಿ ತಿಕ್ಕುಂದಾಂಡ ಮಸ್ತ್ ಎಡ್ಡೆಂಡು ಸರಿ ನಮ್ಮ ಇತ್ತ ನಮ್ಮ ಊರು ಮಂಗಳನಗರ ಹಿಡ್ದು ಇದಾಡೊಂದುಲ್ಲ ದೈವದೇವಿಯರ್ನ ಪುದಾರ್ ಬಂದೊಂದು ಅದೇ ಆಶೀರ್ವಾದ ಹೂಡು ಅಂತ ಅಂಚ ಏನೊಂದು ಯಾನ್ ಬ್ಲಾಗ್ ಮಂತೊಂದು ಉಪ್ಪುನು ಯಾನ್ ಬಾಲದೊಟ್ಟಿಗೆ ಇಂಪ್ರೂವ್ಬೋದಿತ್ತ ಬೇತೆ ಏರ್ಲ ಯಾನ್ ಬ್ಲಾಗ್ ಮಂತಿದ್ದೆ ಫಸ್ಟ್ ಟೈಮ್ ಬೇತೆ ನಮ್ಮ ಎಂತ ಇಲ್ಲದಕ್ಕೂ ಬಿಡ್ದು ನಾನು ಕೊಡೋರು ಒಟ್ಟಿಗೆ ಬ್ಲಾಗ್ ಮಾಡ್ಕೊಂಡು ಮನ ಜರ್ನಿ ಮಾಡ್ಕೊಂಡಿದ್ದೇವೆ ಫಸ್ಟ್ ಟೈಮ್ ಕೂಡದಾದ ಬಂಡ ಬಾಬಣ್ಣ ಯಾನ್ ಹೆಂಗ್ ಫ್ರೆಂಡ್ಸ್ ಇದ್ದಿ ಗೊತ್ತಲ್ಲ ಬೇರೆ ಹೆಂಗ್ ಬಂಡ ಫ್ರೆಂಡ್ಸ್ ಗುರ್ತ ಪ್ರೀತಿಯ ಮಾತಾಡು ಬಟ್ ಹೆಂಗ್ ಕ್ಲೋಸ್ ಬಂಡದ್ದು ಏನ್ ಮಸ್ತ್ ಏನ್ ಕಮ್ಮಿ ಬಂಡ ದುಂಬೂರ್ ದಿಂಚ ಎಂಕುಲ ಒಂಜಿ ಅವು ಎಂಕುಲ ಅಂಚೆ ಬೈದಿನ ಒಂಜಿ ರೀತಿ ಗೊತ್ತಾಡೆ ಒಟ್ಟು ಗುಣ ಒಟ್ಟು ಗುಣ ಸುಟ್ರು ಹೋಗಲ್ಲನಾ ಹಾಗೆ ಪಪ್ಪನ ಗುಣ ಪಪ್ಪನ ಇಜ್ಜಿ ಪಪ್ಪ ಬಂಡ ಹೌದು ಆರಂತ ಫ್ರೆಂಡ್ಲಿ ಬಟ್ ಅಂಚೆ ಬಂದದ್ದು ಅಂದತ್ತೆ ಏನ್ ಗೊತ್ತಾನೆ ಕೈತೆ ನಮ್ಮ ಒಂಜಿ 4 ಜನ ಒಟ್ಟಿಗೆ ಸೇರ್ನು ಇಂಕೊಂತ ಇಂಕ ಆತ ಕಂಫರ್ಟೇಬಲ್ ಆಪುಜಿ ಎಡ್ಡೆ ಅಂದ ಮಸ್ತ್ ಇಂಕ ದಾದ ನಮ್ಮ ಯಾನ್ ಇರು ಪರ ಕೊಡ ಪಂಡರತ ಇಂಕ ಬೊಕ ದಾದ ಬಂಡ ನಮ್ಮ ಈ ಫ್ರೀ ಪಾತೆರ್ಲಕ ಅಲ್ಪ ಪಾತೆರ ಆ ಒಂದು ಎಂಕುಲ್ ಬೊಕ ಯಾನ್ ಬೊಕ ಕಟ್ಟದು ಉಡ್ಪೆ ಎಂಕುಲು ಎಂಜಾಯ್ಮೆಂಟ್ ಪರ ಎಂಕ ಆಪುಜಿ ನಮ್ಮ ಗುರ್ತೈತಿ ಇರಡೆ ಏನ್ ಪಾತೆರ್ಲಕ ಅಕ್ಕಡ ಪಾತೆರ ಎಂಕ ಇಜ್ಜಿ ಪಂಡ ಕನೆಕ್ಷನ್ ಇಜ್ಜಿ ಆತ ಇದೆ ಅಂಚದ ಯಾನ್ ಬೊಕ ಸ್ಟಾರ್ಟಿಂಗ್ ಬರ್ಚಿ ಯಾನೇ ನರ್ವಸ್ ರೂಪ ಕೂಡ ಅಕ್ಕಲ್ ಇದ್ರು ಕೂಡ ನರ್ವಸ್ ಆಪನ ಬರ್ಚಿ ದಿಗಡ ಚಾ ಮನ್ಪೇರೆ ಬಾಬಣ್ಣೆ ಪೇರಿಗೆ ಅಂತೀರು ಅಭಿ हम चाय करेंगे ओके अभी हम चाय बनाने के लिए जा रहे हैं बाबण्ಣ आने गए ಚಾ ಮಾಡ್ತಾರೆ ಚಾ ಮಾಡ್ಕೊಂಡು ಏನಾಯ್ತು ಹೀರೋ ಅಂತ ಕೊರಡು
ಒಟ್ಟಿಗೆ ಮನ್ಪುಗ ಅತ್ತ ಒಟ್ಟಿಗೆ ಸೇರಿದು ಮಾಡ್ಬೋದ ಮನ್ಪುಗ ಶುಂಠಿಗೆ ಅಂದೆ ಬಾಬಣ್ಣ ಅಂತಾಳ ಶುಂಠಿ ಗುದ್ದು ಬಾಂಡ ಎಡ್ಡೆ ಹಾಕೊಂಡು ಶುಂಠಿ ಚಾ adventure tea making ಬಾಬಣ್ಣ ಭಯಂಕರ ಒಂಜಿ ನಮ್ಮ ಒಂಜಿ ಚಾ ಒಂಜಿ ಮಾರ್ರೆ ಅಂದಿ ಚಾ ಮನ್ಪುಗ ಸ್ಟವ್ ಪೊತ್ತುವ ಅಡೆ ಬೋಲೆಗ ಬಾಬಣ್ಣ पाड़ अड़े पाड़ सीधा पाड़ चाय बनाने की सेटअप रेडी हुई है, करेंगे अब। चाय बनाने की प्रोसेस शुरू हुई है, शुरू आयतु ಈ ತರ ನಾನು ಮಾಡ್ತಿರೋದೇ ಫಸ್ಟ್ ಟೈಮ್। शुंठी गुद्दोड़ा था, मेरी फर्स्ट एक्सपीरियंस है ऐसा करने की। पापा नहीं क्या मंदा नहीं क्या ये फर्स्ट टाइम, वो भी फर्स्ट टाइम है। बाबा ने का भी ये चाय बनाने की ऐसे नेचर के साथ पहले, लेकिन आग पकड़ गया है। नीर को दिन मर रहे हाँ मर रहे अरे तू तो बोल दे शुंठी बाद गुद्दुआ ये ताना गुद्दुआ जो गुद्दुआ बैठले शुंठी ಮಾಡೋದಿಲ್ಲ ದಯ್ಯ ಅವಳ ಮಾಡ್ಲಿ ಬಾಡಿ ಇನ್ನು ನಮ್ಮ ಚಾಪುಡಿ ಮಾಡೋದಿಲ್ಲ ಚಾತ ಪುಡಿ ಒಂದು ಸ್ಪೂನ್ ಮಾಡು ಮಸ್ತ್ ಮಾಡು ಮಾಡ್ಲೆ ನಾಲ್ಕು ಮಾಡ್ಲೆ ಸ್ಟ್ರಾಂಗ್ ಆವಡ್ ಸ್ಟ್ರಾಂಗ್ ಇನ್ ಸ್ಟ್ರಾಂಗ್ ಬರ್ಬುಜಾರ ಇದು ಚಾಪುಡಿ ಅಂದ ಚಾಪುಡಿ ಮಾಡೋದಿಲ್ಲ ಮಾಡ್ಲೆ ಎಲ್ಲ ನಾನು ಕಮ್ಮಿ ನೀರು ಸತ್ಯ ಬಡ್ಲೆ और मजा उंटु मार्रे इत्ते चा 5 ರೂಪಾಯಿ ಸಕ್ಕರೆ ಮಾಡುವ ಸಕ್ಕರೆ 4 ಕೆಜಿ ಸಕ್ಕರೆ 4 ಕೆಜಿ ಬಡ್ಡಿ 5 ಸ್ಪೂನ್ ಸಕ್ಕರೆ ಮಾಡುವ ಸಕ್ಕರೆ ತುರಿಕೆನ ಅಂದಿ ಯಾವತ್ತ ಕೋಡು ಕೋಡ ಅಂತ ಬಡ್ಲೆ ಅಂತ ಯಾವತ್ತ ದಯವಾಂಡ್ ಚೀಪೆ ಇದಕ್ಕೆ ಚೀಪೆ ತೊಂದರೆ ಉಂಟಾ ಚೀಪೆ ಮಾಡಿಕೆ ಉಂಟಾ ನಾನು ನಂತರ ಸುಗರ್ ಇದ್ದಡಿದ್ದಿ ಅವನಪ್ಪ ಅವೇ ಇಂಪಾರ್ಟೆಂಟ್ ಬರ್ಪೂಜವು ಒಂದು ಸ್ಪೂನ್ ಜೊತೆ ಕನ್ನಡ ಕನ್ನಡ ವೆಜ್ ಕನ್ನಡ ಕನ್ನಡ ಒಂದು పేరు పాడుగానా పేరు కొద్దిందుండు ಸ್ಮೆಲ್ ಬರೋದುಂಟು ಸೀಕೈ ಚಂದ್ರ 5 ಸೂಪರ್ तू कमी पड़ ನಮ್ಮ ಚಿಪ್ಪಿಂಡಿ ಚಿಪ್ಪಿ ಬೇಡ ಅದು ಮುಳ್ಳು ಉಂಟು ನಮಗೂ ಎಣ್ಣಿಕೊಂದು ನೆಟ್ಟು ಕೆಲವಾದ ಪ್ಲಾನ್ ಉಂಟು ಉದ್ದನ ಕನೋಡು ಬಿಸದಿ ಕನೋಡು ಬರ್ಪಿಜು
ಒಂದೊಂದು ಎಡ್ಡೆ ನಮ್ಮ ಮಾಡ್ಲಿ. ಬೇರೆ ಮಾಡುವ ಒಳ್ಳೆ ಬಟ್ಟೆ ಕಣ್ಣಂತೆ ವಂಚ ಕಣ್ಣನ್ ದೇವನ್ ಇತ್ತೆ ಬೇರೆ ಯಾವ ಬೇರೆ ಯಾವ ಇದು ನಮ್ಮ ಎಡ್ಡೆ ಕುದಿ ಉಂಟು ಕೊದ್ದಿಯೋಡು ಎಡ್ಡೆ ಕುದಿ ಅವು ಮತ್ತೆ ಮಂದಾಪುಳು ಮಂದಹಾಸ ಅವಾಗ ಬೆಸ್ಟ್ ಚಾ ಕಣ್ಣನ್ ದೇವನ್ ಚಾ ಹೊಡಿತ ಚಾ ಚಾಯ್ ಕಣಕ್ಕೆ ಬಂದು ಬರ್ತಾವ ಎಟ್ಟಾಡು ಮಾರ ಇಲ್ಲಿ ನಾನು ಜೊತೆ ರೋಡ್ ಸೈಡ್ ಮಾರ ನಿಂತೇವೆ ರಟ್ಟ ರಸಾರ ಬಂದಿತ್ತೆ ಯಾನ್ ಎಂಕೆ ಒಂದು ಜೊತೆ ಇಲ್ಲಿಯಪ್ಪ ರಟ್ಟ ವರ್ಷ ಜೊತೆ ಯಾನ್ ಎನ್ನಿನಿ ಎಂಕೊಂಜಿ ಬೋರ್ಡ್ ಹಾಕೊಂಡ ನೆಕ್ಸ್ಟ್ ಯೂಟ್ಯೂಬ್ ಚಾನಲ್ ದಲಂ ಇನಿ ಯೂಸ್ ಆನು ಮಾರ್ರೆ ಅದೇ ಯೂಸ್ ಬಂತಿತ್ತು ಯಾನ್ ಇನಿಕ್ ಒಂದು ಮರ್ದು ಓದಿತ್ತಂడి ಯಾನ್ ನಾಳೆ ಮನ್ಪುನೆ ಇಟ್ಟು ಹಿಡಿದು ಮನ್ಪುಗ ಅಂಚ ಮಾತ ಪ್ಲಾನ್ ಮಾಡೋ ಒಂದಿತ್ತೆ ಅದೇ ಯೂಟ್ಯೂಬ್ ಮುಂದೆ ಕಾಯ್ದಿನ ಅಂದು ಅದೇ ಅಂದು ಯಾಕೆ ಯೂಸ್ ಮಾತ್ರ ಯಾನ್ ಇನಿ ದಾದ ಅನ್ಪಂಡು ಬಾಬಣ್ಣ ಮಾಡೋ ಒಂದೊಳ್ಳೆ ದಾದ ಮನ್ಪುನು ಒಂದು ಮೋಲ್ಡ ಮತ್ತೆ ಏನೊಂದಿಲ್ಲ ಏನೊಂದು ಗ್ಯಾಸ್ ಸಿಲಿಂಡರ್ ಉಂಟು ಅವು ಇನ್ನೆಂಚ ಫೀಲ್ ಮಾಡ್ಬಿಡ ಐದು ಮನ್ಪಂಡಲ್ಲ ಈಟಿದ್ರ ಯಾವ ಜನ ಅಂತ ಅದೇ ಪಂಡ ತುಂಬು ನಮ್ಮ ಕಷ್ಟಕಾಲಡು ಸ್ಟವ್ ಗ್ಯಾಸ್ ಇದು ಗ್ಯಾಸ್ ಆಗ್ತದೆ ಬಟ್ ನೆಟ್ ಫ್ಯಾನ್ ಉಂಟು ಅಡಿಟ್ಟು ಅದೇ ವಿಕ್ಕೆಲ್ದ ಪ್ರಕಾರನೇ ನೆಟ್ ಅಡಿಟ್ಟು ಒಂದು ಫ್ಯಾನ್ ಉಂಟು ಅವು ನಮ್ಮ ಗೊತ್ತಾಗ ಆ ಫ್ಯಾನ್ ರನ್ ಮಾಡ್ತದ ಉಳ್ಳೆ ಮುಂದೆ ಒಂದೇ ಟ್ರೈ ಮಾಡಿದ್ದೀನಿ ನಮ್ಮ ಫಸ್ಟ್ ಟ್ರೈ ತೂಪೊತ್ತುಂಡು ಕರೆಕ್ಟ್ ಆಗಿ ನಾವು ಈ ಐಟಮ್ ನಮ್ಗೆ ಗೊತ್ತು ನಂಗೆ ಎರಡು ಕಡಕ್ ಒಂದು ಕಟ್ಟಿಗೆ ಮತ್ತೆ ಇತ್ತಿಲ್ಲ ಕಣಕ್ ವಾರ್ಡ ಕಣಕ್ ಬಂದು ಆಕ್ಚುಲಿ ಎದುರು ಕಣಕ್ ನಿಜವಾದ ಇಂಚಿನ ಎಡ್ಡೆ ಅದೇ ತೂತ ಒಂದು ಎಡ್ಡೆ ನಮಗ್ ಮಾತ್ರ ಬ್ಯಾಟ್ರಿ ಚಾರ್ಜ್ ಹಿಡಿದು ಓಡು ಅಣ್ಣ ಇಂದು ಪ್ಲಾನಿಂಗ್ ಮಾಡ್ತೀರ ಮಾತ್ರ ಹೇಳ್ತೀನಿ ನೀ ಬಸ್ ಅಲ್ಲ ಪ್ಲಾನಿಂಗ್ ಎನ್ನೆಲ್ಲ ಹೆಂಗ್ ಮರೆತು ಹೋಗ್ತೀನಿ ಬಾಬಣ್ಣ ಒಂದು ಗದೀತೀನಿ ನೋಡಾತ ಇಂಚ ಇನ್ನೊಂದೆಲ್ಲ ಮನ್ಪು ನಿಂತಿಲ್ಲ ಕೊಡವ ಕಷ್ಟೇ ಬರ್ತೀನಿ ನನಗೆ ಆ ಫ್ಯಾನ್ ಬಾಡ್ಲದು ಫ್ಯಾನ್ ಹಾಕಿದ್ರೆ ಈ ತರ ಇದಾಗುತ್ತೆ ಅದು ಪಾಪಂಬಳಿಗೆ ಈಗ ನೋಡಿ ನ್ಯಾಚುರಲ್ ಉತ್ತರನಾಗ ಇನ್ನು ಮಿತ್ತು ಬರ್ತದೆ ಕಮ್ಮಿ ಹಾಕೊಂಡು ಅದೇ ಕಮ್ಮಿ ತೂಲ ತೂಲ ಫುಲ್ ಇದನ್ನು ಆನ್ ಮಾಡಿ ನೋಡಿ ಒಂಜಿ ತಿಪ್ಪಿ ಎತ್ತನ ಒಂಜಿ ಕೋಲ್ ಕಣಕದಿಂದ ಅದೇ ಕೋಲ್ ಒಂದು ಪೀಸ್ ಮಾಡ್ತದೆ ಯೋಡು ಈ ಕ್ಯೂಬ್ ಟೈಪ್ ಅಪ್ಪ ನಮ್ಮ ಏತ್ಲ ಬಾಡುದು ಎಂಚ ಉತ್ತರ ಹೌದಾ ಗೃಹ ಪ್ರವೇಶ ಗೃಹ ಪ್ರವೇಶ ನೋಡಿ ಅದು ಆಯ್ತು ಆಫ್ ಮಾಡಿ ನೀರು ಬಿತ್ತು ಚಾ ಬಿದ್ರೆ ಸಹ ಈಗ ನೋಡಿ ಅದು ನಾವು ಆನ್ ಮಾಡಿದ್ವಿ ಅದ್ರ ಯಾರಿಗೇನೆ ನೋಡಿ ಬೆಂಕಿ ಉಳಿತಾ ಉಂಟು ಮಾತ್ರ ಒಟ್ಟಸಿ ಬೆಚ್ಚ ಉಂಟು ಮಾತ್ರ ಕೊದ್ದಿಡವೆ ನಲ್ಲ ಚಾತ ಬಣ್ಣ ಚೇಂಜ್ ಆಗಿದೆ ಸ್ಪೆಷಲ್ ಚಾ ಆಕ್ಚುಲಿ ತುಲ್ಲ ಬಣ್ಣ ಅದು ಬೆಲ್ಲದಲ್ಲಿ ಸ್ಲೋ ಮಾತ್ರ ಸ್ಲೋ ಆಗ್ಬಿಟ್ರೆ
ಸ್ಲೋ ಮಾಡ್ಬಿಡಗೆ ಇದು ಆಕ್ಚುಲಿ ನಮಗೆ ಆತ ಯಾವ ನಾವು ಸ್ಲೋ ಆಫ್ ಅಂತಾರ ಆಯ್ತಾ ಮಾಡ್ತಾರೆ ಫುಲ್ ಮಾಡ್ಬಿಡ್ಲೆ ಅದು ಸ್ಲೋ ಮಾಡ್ಬಿಡಗೆ ಫುಲ್ ಆಫ್ ಮಾಡ್ಬಿಡ್ಲೆ ಇತ್ತ ಆಫ್ ಆಂಡಾತ ಇತ್ತ ಬಾಬಾ ನಾನು ಮಾಡ್ಬಿಡ್ಲೆ ಆನ್ ಮಾಡ್ಬಿಡ್ಲೆ ಜೋರು ಮಾಡ್ಬಿಡ್ಲೆ ಫುಲ್ ಅದೇ ಎಲ್ಲ ಆಡದ ಎಲ್ಲ ಗೊತ್ತೀನಿ ಪಾಸ್ ಸಕ್ಸಸ್ ಟ್ರೈ ಮಾಡಿದ್ದು ಇವತ್ತು ನಾವು ಅಟ್ರಾಸಿ ಇದೆ ನೆಕ್ಸ್ಟ್ ಕರೆಕ್ಟ್ ಆಗಿ ಮಾಡ್ತೀವಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಆದ್ರಿಂದ ನಾಯಿ ಮೀನು ತಿಕ್ಕಲ್ಲ ಬೇರೆ ಮೀನು ಪಾಡಕ ನಾಯಿ ಸರಿ ಬರ್ತದೆ ಕಲರ್ ಬರ್ತದೆ ಸಕ್ಸಸ್ ಬಾಬಣ್ಣ ಈ ಇದರಲ್ಲಿ ಪನ್ನೆಟ್ಟು ಅದು ಆಫ್ ಅಂದಾರ ಸರ್ವಿಸ್ ಇದದ ಫ್ಯಾನ್ ಯಾವ ಇವತ್ತೊಂದು ಅದು ಗೊತ್ತಾಡು ಚಾ ಇಲ್ವಾದ್ರೆ ಬಾಬಣ್ಣದ್ದು ಹೆಂಡತಿ ಬೈತಾರೆ ಮೇಡಮ್ ತೊಳೆಯುವ ಸ್ವಲ್ಪ ಆಯ್ತಾಯ್ತಾಯ್ತು ಒಳ್ಳೆ ಶರ್ಪ್ ಆಗಿ ತೊಳೆಯಿರಿ ಅದರ ಕಷಲು ಚಾ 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 ಓಕೆ ಅಲ್ಲ ನಾವು ಯೂಸ್ ಮಾಡಿದ ಎಲ್ಲ ಪ್ಲಾಸ್ಟಿಕ್ಗಳನ್ನು ತಗೊಂಡು ಹೋಗ್ತಾ ಇದ್ದೇವೆ, ಎಲ್ಲ ಕವರ್ ಮಾಡಿದ್ದೇವೆ, ಯಾವುದು ವೇಸ್ಟ್ ಇಲ್ಲ. ಇದ್ದ ಸ್ವಲ್ಪ ಇದನ್ನು ಇಲ್ಲಿ ನಾಯಿಗೆ ಹಾಕಿದ್ದೇನೆ. ಆಯ್ತು, ರಿಟರ್ನ್ ಹೋಗ್ತಾ ಇದ್ದೇವೆ. ರಿಟರ್ನ್ ಬಾಬಣ್ಣ ಇಂಚಿದ್ದು ಬೈ, ಅದು ನೀರು ಹತ್ತಿ ಇಂಚಿದ್ದು ಬೈಗೆ ಇಂಚಿದ್ದು ಪೋಂಡ ನಮ್ಮ ಕೆಟ್ಟಿನ ಒಂದು ಬಲೆ ಬಲೆ ಸ್ಲೈಡರ್ ಉಂಟು. ನಮ್ಮದು ಆಯಿತು. ಇವತ್ತಿದು ಒಂದು ವ್ಲಾಗಲ್ಲಿ ಚಹಾ ಮಾಡಿ ಕುಡಿಯೋದು ಅಂಥದ್ದು ಎಲ್ಲ ವೇಸ್ಟ್ ಇಟ್ಕೊಂಡಿದ್ದೇವೆ ನಾವು. ಸೊ
ಈಗ ಬ್ಯಾಕ್ ಟು ಹೋಮ್. ಇಷ್ಟ ಆದಲ್ಲಿ ಸಬ್ಸ್ಕ್ರೈಬ್ ಮಾಡಿ, ಮತ್ತೆ ಭವನ ಕೆಟ್ಟು ನಾಂದು ನಮ್ಮ ಕಂಚಿ ಬೋರ್ ತಿಕ್ಕೊಂಡು ಮೂಲು ಬ್ಲಾಕ್ ಕಷ್ಟ ಬಿದ್ದು ಮಾಡಿದ್ದೇವೆ. ಇವತ್ತಿನ ಈ ಒಂದು ಬ್ಲಾಗ್ ನಿಮ್ಗೆ ಇಷ್ಟ ಆಗಿದ್ದಲ್ಲಿ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡಿ @VickysTheater ಚಾನಲ್. ಬಾಬಣ್ಣ ಥ್ಯಾಂಕ್ಸ್ ಇರ್ನೆಗ್ ಮಸ್ತ್ ಇರು ಪಣ್ಣೆಟಿ ನೀ ಮನ್ಪೇರಂಡ್ ಜನ ಸಿರಿ ಇಲ್ಲಡ ಓಪನ್ ಐತೆ ಈ ಯೂಟ್ಯೂಬ್ ಮಲ್ಪದ ಬಾರಿ ಬಂಗೊಂಡು ಯೂಟ್ಯೂಬ್ ಚಾನಲ್ ಪಂಡ ನಾನು ಚಾಯ್ ಮಲ್ಪಿನ ನೆಟ್ ಮಾತೆರ್ಲ ನಿಕ್ಕೊಂಜಿ ಎಡ್ಡ ಸಪೋರ್ಟ್ ಕೊರ್ಲಿ ಈ ಇಕ್ಕಿ ತೇತಸ್ತಂದು ಮಿತ್ ಕಣಲಿ. ಧನ್ಯವಾದಗಳು. ಜೈ ಹಿಂದ್. ಜೈ ಹಿಂದ್, ಜೈ ಕರ್ನಾಟಕ ಮಾತೆ, ಜೈ ತುಳುನಾಡು. ಅದು ಒಂದು ಲಾಂಡ್ ರಪ್ಪ ಚೌಳಿ ಲಾಂಡ್ ಅದ ಅವಳಿ ಮಾರ ಥ್ಯಾಂಕ್ಸ್. ಬೆಚ್ಚೊಂಡ